NSDLରେ ଯଦି ପାନ୍ କାର୍ଡ଼ ବନଉଥିମା, ତାହେଲେ ଆମେ କାଣା କର୍ମା? NSDLର ପାନ୍ କାର୍ଡ଼ ବନାବାର୍କେ ଟୋକନ୍ ନମ୍ବର ପଲେଇ ଆଇଥିସି। ଟୋକନ୍ ନମ୍ବର ଆସ୍ଲା ପରେ ପଇସାଟା ବି କଟି ଯାଇଥିସି। ପଇସା ଯଦି କଟି ଯାଇଛେ, ଆର୍ ଯଦି NSDLରେ ଆମକୁ ଲାଷ୍ଟ ପେଜ୍ ତକ୍ ନାଇଁ ଦେଖାବାର୍, ଯେନ୍ଟାକି ଆମକୁ OTP, ଆଧାର କାର୍ଡ଼ରେ OTP ଦେଇକରି ଲଗ୍ଇନ୍ କରବାର୍କେ ପଡ଼୍ସି। ସେଟା ଯଦି କଟି ଯାଇଛେ ପଇସାଟା, ଯଦି ନି ହେଇପାରବାର୍, ତାହେଲେ ଆମେ କେନ୍ତା କରି ସେ କଟିଗଲା ପଇସାଟାକେ ରିଫଣ୍ଡ ପାଏମା? ରିଫଣ୍ଡ ପାଇବାର୍କେ ହେଲେ ଆମେ ନିହାତି ଭାବେ ଜିମେଲ୍କେ ଯାଇକରି ଆମେ ମେଲ୍ କରବାର୍କେ ପଡ଼ବା। କାହାକେ? ଇ-ପାନ୍ କାର୍ଡ଼ ବାଲେକୁ। ତ ଦେଖୁନ୍, କେନ୍ତା କରି ଆମେ ଜିମେଲ୍ରେ ମେଲ୍ କରିକରି ପଇସାକେ ରିଫଣ୍ଡ ପାଇପାରମା। ଠିକ୍ ଅଛେ, ତ ଚାଲୁନ୍ ଏଭେ ଆମେ ଜିମେଲ୍କେ ଯିମା। ଜିମେଲ୍କେ ଗଲା ପରେ ଜିମେଲ୍କେ ଓପନ୍ କରାହେଲା। ଦେଖୁନ୍, ଇ ଜାଗାରେ କମ୍ପୋଜ୍ ବୋଲି ଗୁଟେ ଅଛେ। କମ୍ପୋଜ୍କେ ଗଲା ପରେ ଆମେ ଟୁ ଅଛେ, ପହେଲା ଫ୍ରମ୍ରେ ନିଜର ଆଇଡି ଦେଇଦେବେ, ନିଜରଟା ଯେନ୍ଟା ଥିବା। ଏଠାନେ ଦେଖୁନ୍, ଲେଖା ହେଇଛେ nayakashish320@gmail.com ଅଛେ। ଏବେ ଟୁରେ କିଛି ନି, ହେଥିର୍ ଆମେ ସେ ଜାଗାରେ ଲେଖବାର୍କେ ପଡ଼ବା tinyinfo.protentech.in, ଇତାକେ ମେସେଜ୍ କରବାର୍କେ ପଡ଼ବା। ଏବେ ଆମେ ସବଜେକ୍ଟରେ ଲେଖମା, ସବଜେକ୍ଟରେ ଲେଖମା "Refund my money", "Refund my money"। ଆଉ ଇଥିରେ ରିଫଣ୍ଡ ମାଇ ମନି ଲେଖିକରି ଏବେ ଫଟୋକେ ଯିମା। ଫଟୋରେ ଆମେ ଯେନ୍ ଏକାଉଣ୍ଟରୁ ପଇସାଟା କଟେଇଥିମା, ସେ ଏକାଉଣ୍ଟକେ ଯାଇକରି, ଆମର୍ ଫୋନ୍ପେକେ ଯାଇକରି, ସେ ଫୋନ୍ପେରୁ ସ୍କ୍ରିନସଟ୍ ନେଇକରି ସେ ସ୍କ୍ରିନସଟ୍କେ ଇ ଜାଗାରେ ଅପଲୋଡ଼ କରବାର୍କେ ପଡ଼ବା। ଏତେ କରିଦେଲେ ଆପଣମାନଙ୍କର ପଇସାଟା ରିଫଣ୍ଡ ହେଇଯିବା। ତାର୍ ସାଙ୍ଗେ ଇ ଜାଗାରେ ଆଉ ବି ମେସେଜ୍ ଲେଖବାର୍କେ ପଡ଼୍ସି, ସେ ମେସେଜ୍ ଲେଖ୍ଲେ ବି ବହୁତ ବଢ଼ିଆ। ଯେନ୍ଟାକି ଆମର୍ଟା ଯେନ୍ଟାକି ହେଇଥିଲା ଗୁଟେ, ଯାହାର ଆଇଡିରେ ବନେଇଥିବେ ସେ ତାର୍ ଜିମେଲ୍ ଦେଇଦେବେ ଇ ଜାଗାରେ, ଇ ଜାଗାରେ ତାର୍ ଜିମେଲ୍ ଦେବେ, ଟୋକନ୍ ନମ୍ବରଟା ବି ଦେଇଦେବେ, ଆଉ ତାର୍ ଡେଟ୍ ଅଫ୍ ବାର୍ଥଟା ବି ଦେଇଦେବେ। ଏତେ ଯଦି କରିପାରବେ ବେଲେ ଆପଣଙ୍କର୍ ମନିଟା ରିଫଣ୍ଡ ହେଇପାରବା। ତ ଦେଖୁନ୍, ଇ ଜାଗାରେ ଆମେ ଦେମା, ଯାର୍ଟା ଆମର୍ ଗ୍ରାହକ ଯେନ୍ଟା ଆଇଥିଲେ, ତାକର୍ଟା ହଉଛେ ghasiramarjuadi@gmail.com, @gmail.com। ତାର୍ ସାଙ୍ଗେ ତାକର୍ ଟୋକନ୍ ନମ୍ବରଟା ହଉଛେ 0200134225, ଏତେ ଥିଲା। ଆଉ ତାକର୍ ଡେଟ୍ ଅଫ୍ ବାର୍ଥଟା ଥିଲା 12/11/2000 ଥିଲା। ଏତେ ଯଦି କରିପାରବେ, ଆଉ ଆମେ ଏତାକେ ମେଲ୍ କରିଦେମା। ମେଲ୍ ଯଦି କରିପାରନା, ମେଲ୍ ଯଦି କରିଦେଲେ, ତ ଏଇଟା ହେଇଗଲା ସକ୍ସେସ୍। ମେଲ୍ଟା ପଲେଇଗଲା। ଆମର ଇମେଲ୍ଟା ଏବେ NSDL PAN card ବାଲେକର୍ ସାଙ୍ଗେ ପଲେଇଗଲା। ସେମାନେ 24 ଘଣ୍ଟା ଭିତରେ ମେସେଜ୍ ଦେବେ ଆଉ 48 ଘଣ୍ଟା ଭିତରେ ଆପଣଙ୍କର ମନିଟା ରିଫଣ୍ଡ ହେଇ ଆସ୍ବା। ଧନ୍ୟବାଦ।